လုံး သာလီစွပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရဉ္ဇရာ သတင်းဌာနကနေ တင်ဆက်ပေးနေစွပါ။ စစ်ကော်မရှင် ထိန်းချုပ်ထားဆဲ ရခိုင်ပြည် စစ်တွေမြို့မှာ အပြစ်မဲ့ အရပ်သားတိကို စစ်ကော်မရှင်က ပိုလို့ ဖမ်းဆီးလာနေပါရေ။ ကျောက်တော်မြို့နယ် ကရင်ဖိုရွာ ဗုံးကြဲခံရမှုအတွင်း မမ ငါးယောက် အပါအဝင် ခြောက်ယောက် သေဆုံးမနာ အရှေ့အပါအဝင် 10 ယောက် ဒဏ်ရာရရှိခဲ့ပါရေ။ ဝထွက် လမ်းမ ပစ္စည်းတိ ရပ်လုပ်ပနာ အသက်မွေးဝမ်းကျောင်း ပြုလုပ်နေရေ လူ၏ဘဝအကြောင်း အပါအဝင် တခြား စိတ်ဝင်စားဖို့ကောင်းရေ ရခိုင်သတင်းတိကိုလည်း အကျွမ်း အေးမြတ်ခိုင်က တင်ဆက်ပေးလာဖို့ ဖြစ်ပါရေ။ စစ်ကော်မရှင် ထိန်းချုပ်ထားဆဲ ရခိုင်ပြည် စစ်တွေမြို့မှာ အပြစ်မဲ့ အရပ်သားတိကို စစ်ကော်မရှင်က ပိုလို့ ဖမ်းဆီးလာနေပါရေ။ ပြီးခဲ့ရေ နိုဝင်ဘာလ 24 ရက်နေ့ ညဇာဖာ 9 နာရီလောက်က စစ်တွေမြို့ မုန်းကန်ရပ်ကွက် အကွက် 7 ကို စစ်တပ်နှင့် ရဲတပ် ပူးပေါင်းမနာ အစ္စရေးဝန် စိုက်ပြီးကေ ရပ်ကွက်ထဲက အမျိုးသား လေးယောက်ကို အကြောင်းပြချက် မရှိဘဲနဲ့ ဖမ်းဆီးလိုက်ခရေလို့ မြို့ခံအမျိုးသားတစ်ယောက်က နရဉ္ဇရာကို ပြောပါရေ။ သူ၏အသံကိုတော့ကေ လုံခြုံရေးအရ နရဉ္ဇရာက အသံအစားထိုး ဖယ်ရှားပေးထားပါရေ။ စစ်သားနဲ့ရဲ 50 လောက်ရှိဖို့။ သူရို့က ရပ်ကွက်တစ်ခုတည်းကို စစ်ဖို့မရ၊ တစ်မြို့လုံးကို ပတ်ပနာ စစ်နေစွ။ တခြားကားတိလည်း ပါလေ။ ကားထဲမှာ အဖမ်းခံရသူတိလည်း ပါနေသေးရေ။ မုန်းကန်ကဆိုကေ လေးယောက် ပါလာရေ။ အားလုံးက ယောက်ျားတိ လူငယ် လူလတ်ပိုင်းတိလေ။ ဖမ်းဆီးခံရရေ အရပ်သား လေးယောက်၏ နာမည်နှင့် အသေးစိတ်အချက်အလက်ကို နရဉ္ဇရာက ဆက်လက်စုံစမ်းနေပါရေ။ ပြီးခဲ့ရေ နိုဝင်ဘာလ 21 ရက်နေ့ ညဇာဖာ 9 နာရီလောက်ကလည်း စစ်တွေမြို့ စက်ရုံစုရပ်ကွက်အတွင်း စစ်ကော်မရှင်၏ စစ်သားအင်အား အယောက် 30 လောက်နှင့် ရဲတပ်ဖွဲ့ဝင်အင်အား အယောက် 30 လောက်စွာ စစ်ကားတစ်စီးနှင့် ဝင်ရောက်လာပနာ တစ်အိမ်ဝင်တစ်အိမ်ထွက် အစ္စရေးအကြောင်းပြပနာ စစ်ဆေးစွာတိ ပြုလုပ်ခပြီးကေ အရပ်သား သုံးယောက်နှင့် နိုဝင်ဘာလ 16 ရက်နေ့ကလည်း စက်ရုံစုရပ်ကွက် ရွာသာယာစုက အရပ်သားတစ်ယောက်ကို စစ်တပ်က ဖမ်းဆီးလိုက်ခပါရေ။ ယင်းပိုင်ပြင် နိုဝင်ဘာလ 18 ရက်နေ့ နေခင်းဖာကလည်း စစ်တွေမြို့ စည်တော်ခြ ချောင်းထဲမှာ ငါးငှားနေရေ စည်တော်ခြရပ်ကွက်က ကိုကျော်ဝင်းနိုင်နှင့် သူ၏သူငယ်ချင်းနှစ်ယောက်ကို အကြမ်းဖက်စစ်တပ်က ဖမ်းဆီးလိုက်ခရေလို့ မျက်မြင်မြို့ခံတိက ပြောပါရေ။ အခု နိုဝင်ဘာလအတွင်းမှာ လက်နက်ကြီး လက်နက်ငယ် ပစ်ခတ်သံတိကိုလည်း မြို့နယ်နှစ်နေရာက ပိုပြီး ကြားရလာပြီးရေနောက်မှာ စစ်ကော်မရှင် စစ်တပ်က လူဖမ်းပွဲ ပြန်လည်စတင်လာရေအတွက် ဒေသခံတိအနေနဲ့ စိုးရိမ်မှုတိ မြင့်တက်နေရေလို့ ဒေသခံအမျိုးသမီးတစ်ယောက်က နရဉ္ဇရာကို ပြောပါရေ။ သားတိ လင်တိ မောင်တိ အကိုတိ ပါလာဖို့လား ဆိုပနာ စိတ်ပူနေရရေ။ ယောက်ျားချေတိ ပိုပြီးကေ ဒုက္ခရောက်ရေခိုင် ဖြစ်နေပြေ။ နေ့တိုင်းဆိုရေပိုင် ကြားရေ။ မိုးထသား မိုးလင်းလို့ အပြင်ထွက်ကေ ဟိုဖာရပ်ကွက်မှာ အဖမ်းခံရ၊ ဒီဖာရပ်ကွက်မှာ အဖမ်းခံရရေ ဆိုပြီးကေ။ ပြီးခဲ့ရေ အောက်တိုဘာလ 25 ရက်နေ့ ညဇာဖာ 8 နာရီခွဲလောက်ကလည်း လမ်းမတော်မြောက်ရပ်ကွက်က ဂရိတ် 12 ကျောင်းသားတစ်ယောက် အပါအဝင် လူငယ်နှစ်ယောက်ကို ဖမ်းဆီးလိုက်ခပြီးကေ ယင်းတစ်ရက်တည်းမှာပင် မုန်းကန်ရပ်ကွက် အကွက် 9 နှင့် 10 ကို စစ်သားတိက စစ်ကားနှစ်စီးနှင့် ဝင်ရောက်စစ်ဆေးနေချိန်မှာ ဒေသခံအမျိုးသား ခြောက်ယောက်ကိုလည်း ဖမ်းဆီးလိုက်ခရေလို့ ဒေသခံတိက ပြောပါရေ။ စစ်ကော်မရှင် စစ်တပ်စွာ စစ်မှုထမ်းသင်တန်းအတွက် အရပ်သားတိကို ပိုပြီးကေ ပစ်မှတ်ထား ဖမ်းဆီးစွာတိ လုပ်ဆောင်နေရေလို့ ဒေသအတွင်း အခြေအနေကို သိရှိရေလူတိက ထောက်ပြခဲ့ပါရေ။ ဖမ်းဆီးခံရရေလူတိစွာ စစ်ကြောရေးကို ပို့ဆောင်ခံရရေ သတင်းတိ ထွက်နေကေလေသော့ နရဉ္ဇရာအနေနဲ့ သီးခြားအတည်ပြုနိုင်စွမ်း မရှိသေးပါ။ အရပ်သားတိကို ဖမ်းဆီးပြီးရေနောက်မှာ စစ်တပ်နှင့်ရဲကို ဖဲသာပေးနိုင်ကေ တချို့ကို ပြန်လွှတ်ပေးပြီးကေ ဖဲသာမပေးနိုင်ရေလူတိကို တရားရုံးတင်မနာ ထောင်ချစွာတိနှင့် ငွေဒဏ်ရိုက်စွာတိ ရှိနေပြီးကေ တချို့ဆိုကေ အဆက်အသွယ်မရဘဲ ပျောက်ဆုံးနေရေလို့ ဒေသခံတိက ပြောပါရေ။ စစ်တွေမှာ မကြာသေးခင်ကလည်း ပြည်သူ့စစ်သင်တန်းအတွက် စစ်သင်တန်းတက်ဖို့ မွတ်စလင်အပါအဝင် အကျဉ်းသားတချို့ကို ခလရ 270 ကို ပို့ဆောင်ထားရေလို့ သိရပါရေ။ အကျွမ်း သင်ဇာနွေပါ။ ကျောက်တော်မြို့နယ် ကရင်ဖိုရွာ ဗုံးကြဲခံရမှုအတွင်း မမ ငါးယောက် အပါအဝင် ခြောက်ယောက် သေဆုံးမနာ အရှေ့အပါအဝင် 10 ယောက် ဒဏ်ရာရရှိခဲ့ပါရေ။ ရခိုင်ပြည် ကျောက်တော်မြို့နယ် ကရင်ဖိုရွာကို ပြီးခဲ့ရေ နိုဝင်ဘာလ 28 ရက်နေ့ မိုးသားပိုင်းက စစ်ကော်မရှင် လေတပ်က ဂျက်တိုက်လေယာဉ်နှင့် ဗုံးကြဲတိုက်ခိုက်ခဲ့ရေအတွက် အရပ်သား မမချေ ငါးယောက် အပါအဝင် ခြောက်ယောက် သေဆုံးမနာ အရှေ့တိ အပါအဝင် 10 ယောက် ဒဏ်ရာရရှိခဲ့ပနာ နေအိမ်လေးဆောင်လည်း ပျက်စီးခဲ့ရေလို့ AA နှင့် နီးစပ်သည့် မြေပြင်သတင်းရင်းမြစ်က ပြောပါရေ။ နရဉ္ဇရာက စုံစမ်းသိရှိရရေအရ ကရင်ဖိုရွာက သေဆုံးလာရေလူတိအထဲမှာ ယောက်ျားတစ်ယောက်၊ မမချေ ငါးယောက်တို့ ဖြစ်ခဲ့ပါရေ။ ဒဏ်ရာရရှိရေလူတိကတော့ခါ မမနှစ်ယောက်၊ ယောက်ျားငါးယောက်နှင့် အရှေ့တိလည်း ပါဝင်ရေလို့ ဒေသခံတစ်ယောက်က နရဉ္ဇရာကို ပြောပါရေ။ စစ်ကော်မရှင် လေတပ်က ကျောက်တော်မြို့နယ် ကန်စောက်ရွာအနား၊ နန်းတက်ရွာအနားနှင့် ပြောင်းဆိပ်ရွာ စရေနေရာ သုံးခုကို နိုဝင်ဘာလ 28 ရက်နေ့ မိုးသား 10 နာရီ 40 မိနစ်နှင့် 10 နာရီ 45 မိနစ်တို့မှာ တစ်ပြိုင်နက်တည်း ဗုံးလာကြဲခစွာ ဖြစ်တယ်လို့ မျက်မြင်ဒေသခံတိက ပြောခဲ့ပါရေ။ လက်ရှိမှာ ကြောင်ဖိုရွာက ထိခိုက်သေဆုံးရေ လူတိ၏ စာရင်းယင် ထွက်ပေါ်လာပြီးကေ ကျန်နီရာတိ၏ အခြေအနေကိုတော့ခါ မသိရှိရသေးပါ။ ရခိုင်ပြည် အနောက်ဘက်နယ်စပ် မောင်တောမြို့သိမ်းတိုက်ပွဲကာလအတွင်း စစ်တပ်နှင့် စစ်တပ်လက်အောက်ခံ မွတ်စလင်လက်နက်ကိုင်အဖွဲ့တိ၏ သတ်ဖြတ်စွာကို ခံခါရရေလူစွာ ရဟန်းတော်နှစ်ပါးအပါအဝင် အပြစ်မဲ့ရခိုင်ပြည်သူ 64 ယောက်အထိ ရှိခါရေလို့ လူမှုအဖွဲ့အစည်းတစ်ခုက ပြောပါရေ။ 2024 ခုနှစ် မေလကနေ ဩဂုတ်လအထိ သတ်ဖြတ်ခံရရေလူ 64 ယောက်စွာ မောင်တောမြို့ထဲက ဖြစ်ခဲ့ပနာ နာမည်၊ အဖနာမည်၊ အသက်၊ နေရပ်လိပ်စာနှင့် သတ်ဖြတ်ခံရမှုဖြစ်စဉ်အကျဉ်း စရေ အချက်အလက်တိကို စုဆောင်းထားရေ လူမှုရေးလှုပ်ရှားရေ လူတစ်ယောက်က နရံဇရာသတင်းဌာနကို ပြီးခါရေ နိုဝင်ဘာလ 19 ရက်နေ့နှင့် 22 ရက်နေ့ရို့မှာ ပေးပို့လာစွာ ဖြစ်ပါရေ။ နရံဇရာသတင်းဌာနက လက်ခံရရှိထားရေ စာရင်းမှာ မောင်တောမြို့ထဲ ရပ်ကွက်တိက သတ်ဖြတ်ခံရရေ လူတိစာရင်းယင် ဖြစ်ပနာ မောင်တောမြို့နယ်အတွင်းက သတ်ဖြတ်ခံရရေ လူတိ၏ စာရင်း မပါဝင်သေးပါ။ ဒေစာရင်းမှာ မောင်တောမြို့သိမ်းတိုက်ပွဲ ဆင်နွှဲခါရေ 2024 ခုနှစ် မေလကနေ ဩဂုတ်လအထိ မောင်တောမြို့ထဲ ရပ်ကွက် ရှတာရွာ၊ ရပ်ကွက် 1၊ ဝိမလရွာ၊ ရပ်ကွက် 3၊ စံပြရွာ၊ ညောင်ပင်လှရွာ၊ ဟိန္ဒူရွာ၊ ရွာသစ်ရွာ၊ ရပ်ကွက် 4၊ အောင်မြေဘောဓိရွာ၊ ဗိုလ်မှူးရွာ၊ ရပ်ကွက် 7၊ ရွှေဇရွာ၊ အောင်ဗလရွာ၊ ဟိန္ဒူရွာနှင့် ဟိန္ဒူရွာဟောင်း ရပ်ကွက် 11 စရေ မြို့ထဲရပ်ကွက်တိက အသတ်ခံရရေလူ 62 ယောက်နှင့် မောင်တောမြို့နယ် သာယာကုန်းရွာက ကျောင်းထိုင်ဆရာတော် ဦးသုဏ္ဍရ 33 နှစ်နှင့် ဦးပဇင်း ဦးဉာဏဝံသ 28 နှစ်ရို့ ဖြစ်ခဲ့ပါရေ။ အသတ်ခံရရေ အယောက် 60 ကျော်ကို စစ်တပ်နှင့် မွတ်စလင်လက်နက်ကိုင်တိက ဖမ်းဆီးသတ်ဖြတ်ခခဲ့စွာလို့ ဆိုပါရေ။ အသတ်ခံရရေ လူတိစွာ အသက် 18 နှစ်ကနေ 85 နှစ်အတွင်း ယောက်ျားတိ၊ မမတိ၊ ကျောင်းထိုင်ဆရာတော်နှင့် ရဟန်းရို့လည်း ပါဝင်ပါရေ။ သူရို့ကို လူလားလမ်းတိမှာ သေနတ်တိနှင့် ပစ်သတ်စွာ၊ နေအိမ်တိအတွင်း ဝင်ရောက်ပနာ သတ်ဖြတ်စွာ၊ ဖမ်းဆီးခေါ်ဆောင်လာပြီးရေနောက် သတ်ဖြတ်စွာ စရေ ပုံစံမျိုးစုံနှင့် သတ်ဖြတ်ခစွာ ဖြစ်တေလို့ ဖော်ပြထားပါရေ။ မမတိအပေါ်မှာ အကြမ်းဖက်မှုပပျောက်ရေး 16 ရက်တာ လှုပ်ရှားမှုကို အာရက္ခတပ်တော် AA ထိန်းချုပ်ထားရေ ရခိုင်လွတ်မြောက်နယ်မြေတိမှာ ပထမအကြိမ်အဖြစ် ပြုလုပ်နေပါရေ။ ယင်းလှုပ်ရှားမှုကို Women Generation အဖွဲ့က နိုဝင်ဘာလ 25 ရက်နေ့က စပနာ ဒီဇင်ဘာလ 10 ရက်နေ့အထိ ရခိုင်လွတ်မြောက်နယ်မြေက မြို့နယ်တစ်ခုမှာ ပြုလုပ်ခစွာလို့ ပြီးခါရေ နိုဝင်ဘာလ 26 ရက်နေ့က ဓာတ်ပုံတိနှင့်တကွ ထုတ်ပြန်ထားစွာပါ။ ဒေလှုပ်ရှားမှုမှာ ရခိုင်က မမရှည်တိအပါအဝင် မွတ်စလင်မမရှည်တချို့လည်း ပါဝင်လှုပ်ရှားနေခဲ့စွာကို တွေ့ရပါရေ။ လိင် ဂျန်ဒါ အခြေပြု အကြမ်းဖက်မှုတိကို ရပ်တန့်ဖို့၊ ကာကွယ်တားဆီးဖို့နှင့် နေ့ရက်တိုင်းမှာ အချင်းချင်းအကြား အပြန်အလှန် လေးစားတန်ဖိုးထားမှု၊ ကိုယ်ချင်းစာနာမှုတိကို မြှင့်တင်လို့ အိမ်တွင်းရေး သာယာခန်းမသည် ရပ်ရွာဒေသတစ်ခုလုံး ဖွံ့ဖြိုးတိုးတက်လာရေးအတွက် အားလုံးဝိုင်းဝန်းပနာ ဖော်ဆောင်လာခဲ့ဖို့ကို Women Generation အဖွဲ့က တိုက်တွန်းထားပါရေ။ ဝထောလက်မှုပစ္စည်းတိ ရိုက်လုပ်ပနာ အသက်မွေးဝမ်းကျောင်း ပြုလုပ်နေရေ အသက် 80 အရွယ် ဦးရွှေလှ၏ ဘဝအကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါရေ။ မထူမပါ ထိုးထားရေ နံပြားတိနှင့် အူထောင့်ရှည်တိ တစ်ခုပြီးကေ တစ်ခု ရိုက်လုပ်နေရေ လူကတော့ခါ အသက် 80 အရွယ် ရှိပြီဖြစ်တေ ဦးရွှေလှပါ။ သူစွာ ရခိုင်ပြည် ကျောက်တော်မြို့နယ် ဇာတိဖြစ်ပြီးကေ ဝနှင့် ကျင်ထောပစ္စည်းတိဖြစ်တေ စဉ့်ကူး၊ စဉ့်ခါ၊ တောင်၊ ပလုတ်၊ ပူထောင့်၊ ခမောက်၊ ခရမ်းထောင့်တိကို ရိုက်လုပ်ပြီးကေ အသက်မွေးဝမ်းကျောင်း ပြုနေရေလူ ဖြစ်ပါရေ။ ဦးရွှေလှစွာ အရင်က ဒေသတွင်းမှာ ကျားပင်းအလုပ်နှင့် မိသားစုကို ဦးဆောင်နေခါရေလူပါ။ လက်ရှိမှာတော့ခါ အသက်အရွယ်အရ ပန်းပင်ရေအလုပ်တိကို မလုပ်နိုင်ပြီဖြစ်တေအတွက်နှင့် သူတတ်ကျွမ်းရေ ဝထောလက်မှုပညာကို အသုံးချပြီးကေ မိသားစုဝင်တွေအတွက် ဝင်ငွေရှာနေရေလူလည်း ဖြစ်ပါရေ။ ဒေအလုပ်နှင့် မိသားစုဝင်တွေကို ဖြေရှင်းနေစွာ အခုဆိုကေ 4 နှစ်ဝန်းကျင် ရှိလာနေပြီဖြစ်တေလို့ ဦးရွှေလှက နရံဇရာသတင်းဌာနကို ပြောပါရေ။ ဒေအလုပ်ကို လုပ်စွာတော့ 4 နှစ်လောက် ကြာဝေ။ ဒေတော့ အခက်အခဲမှာ တေစွာ မိသားစု စားသောက်ဖို့ စားသောက်တေ ဈေးစားရဝေ။ ဈေးမှာ လာရေ 50၊ 80 တော့ အစားဝယ်စားရေ။ ယပန် ယကေ ဝါကြီးအလုပ်တေအနေနဲ့ အလုပ်လည်းမီ အကင်လည်းမီကေ ဒေပုံစံပြီးကေ ရိုက်ပြီးကေ သားသမီးတိ မိန်းမတိကို လုပ်ကျွေးနေရဝေ။ ဦးရွှေလှမှာ သားသမီး 6 ယောက်ရှိပြီးကေ ယင်းအထဲက အိမ်ထောင်သည်တိဖြစ်ခဲ့တေ တချို့သားသမီးတိကတော့ခါ မလေးရှားနှင့် ထိုင်းနိုင်ငံရို့မှာ အလုပ်လာလုပ် လုပ်ကိုင်နေကြရေလို့ ဆိုပါရေ။ သားသမီးတိဘက်က အထောက်အပံ့ကို ရခါကေလည်း ရခိုင်ပြည် ကုန်ဈေးနှုန်း ကြီးမြင့်မှုကြောင့် အသက်ကြီးနေပြီဖြစ်တေ ဦးရွှေလှကို အခုပိုင် လက်မှုအတတ်ပညာနှင့် ရုံးကန်ဖြာ ကြံဖို့ တွန်းပို့လိုက်စော်လေ့ ဖြစ်ပါရေ။ သူစော နိမ်နယ် ရလုပ်ရရေ လူအသုံးဆောင်ပစ္စည်းမျိုးစုံကို ရလုပ်နီစော် ဖြစ်ကေလေ့ လက်ရှိမှာတော့ခါ အချိန်အခါမရွေး ဝယ်ယူရေ လူများပြားရေ ပူဒေါင်းချည်ကို အဓိကထား ရလုပ်နီစော် ဖြစ်ပါရေ။ တမတို့က နိမ်နဲ့ပတ်သက်လို့ တောင်းလေးရေ ဒီ မြေကလာရှိ ရေရှိ အုံလုံး စသည်မွေရေ ဒီ အဓိက ဒီပူဒေါင်းချည်ရေ ဒီပူဒေါင်းရေ ဇာက ဇာဖြစ်လေလဲဆို ဒီပူဒေါင်းက ဇာက အချိန်မရွေး ရာသီမရွေး ဝယ်ဖို့ လိုကေ အခက်အခဲမှာတော့ စားသောက်ဖို့အတွက်ကိုဆိုကေ ကိုယ့်မှာ သားသမီးတိ မြေးမိကြီးကို ဒီပင်စံပေးရေ ပြီးနေကိုဆို ပြီးနေရ ဒီပင်က မိသားစု စားသောက်ဖို့အတွက် ရစားလေး ဝယ်ဖို့ကဖို့ဆိုကေ ပူဒေါင်းချည်ကို ရလုပ်စော်မှာ အဓိကလိုအပ်ရေ ကုန်ကြမ်းကတော့ခါ ဝါပါ။ ယွန်းဝါကို ဒေသအတွင်းမှာ အလွယ်တကူ ဝယ်လို့ရနေရေ အတော်နှင့် သူ့အတွက် လုပ်ကိုင်ရ လွယ်ကူခရေပိုင် ဖဲသာ 1000 ရာ ကျရေ ဝါတစ်လုံးကနေ ပူဒေါင်းချည် သုံးလုံးကနေ လေးလုံးအထိ ရလုပ်နိုင်ရေလို့လေ့ ဆိုပါရေ။ ယွန်းပူဒေါင်းချည်တစ်လုံးကို ဖဲသာ 7000 အထိ ဈေးရပြီးကေ မှာယူရောင်းချရေ လူတိလေ့ ရှိရေပိုင် ဒေသအတွင်း ကွင်းပိုင်ငှားထားခဲ့ရေ လူအများစုက ဝယ်ယူအသုံးပြုနေခဲ့စော်လေ့ ဖြစ်ပါရေ။ ဦးရွှေလှ၏ ပူဒေါင်းချည် ရလုပ်တေ တစ်ရတာ ဝင်ငွေစော် ဖဲသာ 20000 ဝန်းကျင် ရှိပြီးကေ ယွန်းဝင်ငွေက မိသားစုဝင်ရေးကို ပြေလည်အောင် ဖြေရှင်းနိုင်ကေလေ့ ကျန်းမာရေးနှင့် မိသားစုရှိရေးအတွက်ကတော့ခါ အပိုအလျှံ မရှိခပါ။ ဦးရွှေလှမှာ အိမ်ရှင်မဖြစ်တေ အသက် 60 အရွယ် ဒေါ်မစောညွန့်ကတော့ခါ မိသားစုဝင်ရေးအတွက် အိမ်ရှင်ဖြစ်သူ၏ ဒေအလုပ်က ဝင်ငွေကို အားထားနေရစော် ဖြစ်ကေလို့ ဆိုပါရေ။ မရနိုင်လို့ဆိုတော့ ခက်ခဲက ရှိတယ် မလဲမော ပြီး လူမလုပ်နိုင်ကြလို့ဆိုပြီး သားသမီးကလည်း အခြေအနေမကောင်း မဖြစ်နိုင်ဆိုပြီး အခက်ခဲမှာ အခက်ခဲပဲ။ အခုတော့မှ ယလောက်က ဖြစ်တယ်နဲ့ ယကထိပြီးတယ်နဲ့ တောင်းဝီဆို မတင်လဲ ဒီမှာ စောစောကမော ခါနဲ့မနဲ့ စောစော ဝကြီး 16 သိန်း 17 သိန်းရ တမိုးလုံး ဘုံက ဒီဘုံက တလေးလေး တလေး တပြလေး မအနဘော ဝကြီးပါ ဆယ်တိတ် စီကချိတ်တယ် နှစ်စီကချိတ်တယ် ညောင်နီ ပစောစောရမော ဒေလုပ်ငန်းကို စလို့ လုပ်ကိုင်ခရေ အချိန်က ခက်ခက်ခဲခဲနှင့် ရောတိကို လှီးပြီးကေ ရောင်းချခရကေလေ့ လက်ရှိမှာတော့ခါ သူ၏ ကျွမ်းကျင်မှု တေသ့လှပရေ လာရာကြောင့် ရောင်းအားကောင်းစေခရေပိုင် မိသားစုအတွက် ဇီသုံးစရိုက်တစ်ခု ရနေခစော်ပါ။ ယွန်းအတော်နှင့် အသားကြီးနီပြေ ဖြစ်တေ ဦးရွှေလှကတော့ခါ ဒေအလုပ်ကို လုပ်နိုင်သမျှ အစွမ်းကုန် စလုပ်လာဖို့လို့ ဆိုပါရေ။ ကျန်းမာလို့ဆိုကေ အလား လုပ်ဖို့ဒီ ဒီလောက်က မလုပ်နိုင်ရ။ ငါတို့ လုပ်လို့မရ။ အိုလာကေ ကြီးလာရ အသက် ကလည်း ကြီးစီပေးရဘူး။ မလုပ်နိုင်ခါမှ တန်ဖို့ဝေး သူက ဖို့ဆိုကေ လုပ်နိုင်သမျှ သူလုပ်ဖို့ဆိုရ ရခိုင်မှာ လက်မှုပစ္စည်းနေရာမှာ ပလတ်စတစ်ပစ္စည်းတိက အကျယ်တဝင့် နေရာယူထားကေလေ့ ဝါ၊ ကြိမ်ထော်ပစ္စည်းတိနှင့် ပြုလုပ်ထားရေ ပူဒေါင်း၊ ဆန်ကို၊ ဆန်ခါ၊ တောင်း၊ ပလုံး၊ ခမောက်၊ ခေါင်းတောင်းတိကိုလေ့ အမြဲတနိုးနှင့် အသုံးပြုနေခဲ့ရေ လူအများအပြား ရှိနေတုန်းပါ။ ရခိုင်ဒေသမှာ ဒေဝါနှင့် ပြုလုပ်ရရေ ရိုးရာလက်မှုပညာရေးကို ရခိုင်အပါအဝင် ရခိုင်မျိုးနွယ်စုဝင်တိက အခေါ်အဝေါ်အမျိုးမျိုး ပုံစံအမျိုးမျိုးနှင့် မီရိုးဖလာ လုပ်ကိုင်ခဲ့ပါရေ။ ဒေဝါနှင့် ပြုလုပ်တေ လက်မှုပညာစော် လက်ဆင့်ကမ်းလာရေ ရိုးရာအမွေအနှစ်တစ်ခု ဖြစ်တေအတော်နှင့် တိမ်ကောပျောက်ပျက်မလာအောင် ထိန်းသိမ်းစောင့်ရှောက်ဖို့လေ့ လိုအပ်နေပါရေ။ အကျွမ်းမဲနော်ခင်ပါ။ ဒေတပတ် ကျွမ်းရိုး နရီဇရာ သတင်းဌာနက တင်ဆက်တေ ရခိုင်အစီအစဉ် ဒီမှာပင် ပြီးဆုံးပါယဝ်။ အကျွမ်းရိုး အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နှင့် မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 6 နာရီ 45 မိနစ်တို့မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့တေ မိဖပြည်သူ ညီကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလေ့ ပြန်လည်ဆုံတွေ့ခဲ့ပါမယ်။